ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ ܟܠܘܟܘܢ ܦܪ̈ܓܢܐ ܡܘܚܒ̈ܐ ܐܝܟܐ ܕܝܬܘܢ، ܥܠ ܦܬܐ ܕܒܗܪܐ ܡܢ ܡܕܢܚܐ ܝܢ The Light from the East PV. ܝܬܘܢ ܨܦܝܝ ܘܓܘ ܡܢܬܝܬܐ ܗܡܫܐ. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܡܢ ܐܘܪܚܐ ܕܒܗܪܐ ܘܫܘܐܠ̈ܐ ܘܦܘܢܝ̈ܐ، ܫܘܐܠ̈ܐ ܕܒܩܪܝ ܠܗܘܢ ܐܢܫ̈ܐ، ܘܦܘܢܝ̈ܐ ܕܝܗ ܒܬ ܡܕܥܪܢ ܩܐܠܘܟܘܢ ܗܘ ܕܝܠܗ ܫܡܫܢܐ ܝܘܣܦ ܢܘܪܘ. ܒܫܝܢܐ ܝܬܘܢ ܕܝܗ ܫܡܫܐ. ܒܫܝܢܐ ܠܓܢܘܟܘܢ ܐܚܘܢܐ ܢܘܓܝܢ ܘܒܫܝܢܐ ܠܟܠܗ ܦܪ̈ܓܢܐ ܡܘܚܒ̈ܐ. ܒܣܝܡܐ ܫܡܫܐ. ܫܡܫܐ، ܛܘܪܚ ܓܘ ܫܘܐܠܐ ܩܕܡܝܐ ܒܬ ܐܡܪܚ، ܗܠ ܡܪܝ ܝܘܚܢܢ ܡܥܡܕܢܐ ܝܗܘܐ ܒܫܟܘܬܐ ܐܝܡܢ ܕܡܫܘܕܪܗ ܠܬܪܝ ܡܢ ܬܠܡܝ̈ܕܐ ܠܟܣ ܡܪܢ، ܠܐܡܪܐ ܐܠܗ: ܐܢܬ ܝܘܬ ܗܘ ܕܒܐܬܝܐ ܝܠܗ ܝܢ ܣܦܪܚ ܠܚܕ ܐܚܪܢܐ؟ ܐܚܘܢܐ ܐܘܓܝܢ، ܕܠܐ ܫܟ ܠܐ ܝܠܗ ممكن ܩܕ ܝܘܚܢܢ ܡܥܡܕܢܐ ܕܝܠܗ ܦܝܫܐ ܝܕܝܥܐ ܕܡܠܐܟܐ ܐܬܐ ܠܗ ܠܡܗܕܘܪܐ ܐܘܪܚܐ ܩܐ ܡܪܢ ܕܗܘܐ ܒܫܟ ܒܝܗ. ܡܐ ممكن ܝܠܗ؟ ܐܡܝܢ. ܣܒܒ ܝܘܚܢܢ ܝܗܒܠܗ ܣܗܕܘܬܐ ܒܘܬ ܡܫܝܚܐ ܘܐܡܝܪܗ: ܐܗܐ ܝܗܘܐ ܗܘ ܕܐܡܝܪܝ، ܗܘ ܕܒܬܪܝ ܒܐܬܝܐ ܝܠܗ، ܗܘ ܕܡܢ ܩܕܡ ܕܝܝ ܝܠܗ. ܘܝܘܚܢܢ ܓܠܐ ܠܗ ܕܐܟܝ ܕܐܠܗܐ ܩܡ ܡܕܥ ܠܗ ܕܐܗܐ ܝܠܗ ܗܘ ܕܐܬܐ، ܝܥܢܝ ܡܫܝܚܐ. ܘܐܢܐ ܒܐܡܪܐ ܝܠܗ ܠܐ ܝܕܥܢ ܗܘܐ ܠܗ، ܐܠܐ ܗܘ ܕܫܘܕܪܢ ܠܗ ܕܡܥܡܕܢ ܗܘܐ ܒܡܝܐ، ܗܘ ܐܡܝܪܗ ܐܠܝ: ܐܝܢܝ ܕܚܙܝܬ ܕܨܠܝܐ ܪܘܚܐ ܘܥܪܩܠܐ ܥܠܘܗ، ܗܘ ܝܠܗ ܕܡܥܡܕ ܒܪܘܚܐ ܕܩܘܕܫܐ. ܘܐܢܐ ܚܙܐ ܠܝ ܘܝܗܒܠܝ ܣܗܕܘܬܐ ܕܐܗܐ ܝܠܗ ܒܪܘܢܐ ܕܐܠܗܐ. ܐܡܝܢ. ܘܒܘܬ ܕܐܗܐ ܝܘܚܢܢ ܚܓܠ ܠܗ ܘܙܕܥ ܠܗ ܡܢ ܡܪܢ ܒܥܕܢܐ ܕܡܕܥ، ܘܐܡܝܪܗ ܐܠܗ: ܐܢܐ ܣܢܝܩܐ ܝܘܢ ܕܡܢܘܟ ܥܡܕܢ ܘܐܢܬ ܠܟܣܠܝ ܐܬܐ ܠܘܟ؟ ܝܘܚܢܢ ܡܢܕܪܫ ܝܗܒܠܗ ܣܗܕܘܬܐ ܒܘܬ ܡܪܢ، ܘܡܢܕܪܫ ܒܝܘܡܐ ܐܚܪܢܐ ܟܠܝܐ ܝܗܘܐ ܝܘܚܢܢ ܘܬܪܝ ܡܢ ܬܠܡܝ̈ܕܗ ܡܢܗ، ܚܝܪܗ ܒܝܫܘܥ ܟܕ ܒܚܕܪܐ ܐܡܝܪܗ ܩܐ ܬܠܡܝ̈ܕܗ: ܐܗܐ ܝܠܗ ܦܐܪܐ ܕܐܠܗܐ. ܘܫܡܥ ܠܗܘܢ ܬܪܘܝ ܬܠܡܝ̈ܕܐ ܟܕ ܐܡܝܪܗ ܘܙܠ ܠܗܘܢ ܒܬܪ ܕܝܫܘܥ. ܒܣ ܩܡܘܕܝ ܡܫܘܕܪܗ ܝܘܚܢܢ ܡܥܡܕܢܐ ܬܪܝ ܬܠܡܝ̈ܕܐ ܟܣ ܡܪܢ؟ ܝܘܚܢܢ ܡܫܘܕܪܗ ܠܕܐܢܐ ܬܪܝ ܬܠܡܝ̈ܕܐ ܒܗܝ ܥܕܢܐ ܕܝܗܘܐ ܗܘ ܓܘ ܕܘܣܟ. ܐܝܡܢ ܫܡܥ ܠܗ ܒܘܬ ܢܝܫܢܩܐ ܕܒܥܒܕܗ ܠܗ ܡܪܢ، ܝܕܥ ܠܗ ܕܫܠܝܚܘܬܗ ܒܚܬܡܐ ܝܠܗ ܘܡܘܬܗ ܡܩܪܒܘܢܐ ܝܠܗ. ܒܥܐ ܠܗ ܕܝܗܒܠ ܗܘܐ ܬܠܡܝ̈ܕܗ ܩܐ ܡܫܝܚܐ. ܒܘܬ ܕܐܗܐ ܐܡܝܪܗ ܐܠܝܗܝ ܡܪܢ: ܚܘܫܘܢ ܡܕܥܘܢ ܠܝܘܚܢܢ ܡܢܕܝ ܕܒܫܡܥ ܠܘܟܘܢ ܘܚܙܐ ܠܘܟܘܢ، ܕܗܐ ܣܡܝ̈ܐ ܒܚܙܝܐ ܝܢܐ، ܘܣܩܛ̈ܐ ܒܚܕܪܐ ܝܢܐ، ܘܟܪ̈ܐ ܒܫܡܥܐ ܝܢܐ، ܘܡܝ̈ܬܐ ܒܩܝܡܐ، ܘܛܘܒܐ ܠܡܢ ܕܠܐ ܟܦܪ ܒܝܝ، ܕܠܐ ܣܪܒ ܠܝ. ܘܐܗܐ ܡܕܥܢܘܬܐ ܘܡܪܥܫܬܐ ܝܗܘܐ ܩܐ ܬܠܡܝ̈ܕܐ. ܐܝܢܐ ܒܘܬ ܝܘܚܢܢ ܐܡܝܪܗ ܡܪܢ: ܠܝܬ ܩܝܡܐ ܓܘ ܝܠܝܕܐ ܕܒܟܬܬ̈ܐ ܓܘܪܐ ܡܢ ܝܘܚܢܢ ܡܥܡܕܢܐ. ܘܡܪܢ ܠܐ ܐܡܪ ܗܘܐ ܠܐܗܐ ܗܡܙܡܬܐ ܒܘܬ ܒܪܢܫܐ ܕܗܘܐ ܒܫܟ ܒܝܗ. ܝܥܢܝ ܠܐܟܐ ܐܚܘܢܐ ܐܘܓܝܢ، ܦܪ̈ܓܢܐ ܡܘܚܒ̈ܐ، ܝܘܚܢܢ ܫܘܕܪܐ ܠܗ ܐܢ ܬܠܡܝ̈ܕܐ ܠܐ ܕܝܗܘܐ ܢܒܘܠܐ ܫܟ، ܐܠܐ ܒܥܝ ܗܘܐ ܫܕܪ ܗܘܐ ܠܗܘܢ ܩܕ ܒܓܢܝܗܝ ܫܡܥܝ ܗܘܘ ܡܢ ܡܪܢ، ܩܕ ܐܝܡܢ ܕܝܘܚܢܢ ܦܐܫ ܗܘܐ ܡܨܘܦܝܐ ܦܪܝܡܐ ܪܫܗ، ܩܕ ܠܐ ܩܛܥܝ ܗܘܘ ܗܝܒܝ ܬܠܡܝ̈ܕܐ ܩܕ ܐܙܠܝ ܗܘܘ ܒܬܪ ܡܪܢ. ܠܦܘܬ ܗܡܙܡܬܐ ܕܝܘܚܢܢ ܘܦܘܬ ܫܡܥܬܐ ܡܢ ܡܫܝܚܐ ܢܝܫܢܩܐ ܕܒܥܒܕܗ ܝܠܗ، ܩܕ ܡܢ ܒܬܪ ܡܘܬܐ ܕܝܘܚܢܢ ܐܙܠܝ ܗܘܘ ܬܒܥ ܗܘܝ ܗܘܘ ܠܡܫܝܚܐ. ܐܡܝܢ. ܪܒܐ ܫܦܝܪܬܐ ܫܡܫܐ. ܫܡܫܐ، ܐܢܫ̈ܐ ܒܐܡܪܐ ܝܢܐ ܐܢ ܐܠܗܘܬܐ ܕܡܪܢ ܥܡܗ ܝܗܘܐ ܘܠܐ ܦܪܫ ܠܗ ܡܢܗ ܐܘܦ ܥܠ ܙܩܝܦܐ، ܒܣ ܗܘ ܕܡܝܬ ܠܗ ܡܢܝ ܝܗܘܐ؟ ܡܘܬܐ ܕܡܫܝܚܐ، ܐܝܟ ܒܝܕܥܝܐ ܝܘܚ ܡܢ ܟܬܒܐ ܩܕܝܫܐ، ܝܗܘܐ ܦܪܫܬܐ ܕܪܘܚܐ ܡܢ ܦܓܪܐ. ܠܐ ܐܠܗܘܬܐ ܡܢ ܐܢܫܘܬܐ. ܦܪܫܬܐ ܕܪܘܚܐ ܡܢ ܦܓܪܐ. ܪܘܚܐ ܐܢܫܝܬܐ. ܪܘܚܐ ܐܢܫܝܬܐ. ܡܘܬܐ ܐܚܟܝ ܝܗܘܐ ܩܐ ܐܢܫܘܬܐ. ܐܚܟܝ ܩܐ ܐܢܫܘܬܐ. ܐܠܗܘܬܐ ܡܚܘܝܕܬܐ ܝܗܘܐ ܒܦܓܪܐ ܘܒܪܘܚܐ. ܐܦܢ ܕܦܓܪܐ ܘܪܘܚܐ ܦܪܝܫ ܠܗܘܢ ܡܢ ܐܘܕܠܐ، ܐܝܢܐ ܐܠܗܘܬܐ ܥܡ ܬܪܘܝܗܝ ܝܗܘܐ. ܒܘܬ ܕܐܗܐ ܡܨܐ ܠܗ ܪܘܚܗ ܕܦܬܚܐ ܠܦܪܕܝܣܐ ܕܕܒܝܪܬܐ ܝܗܘܐ ܡܢ ܝܘܡܐ ܩܕܡܝܐ ܕܚܛܝܬܐ ܕܐܕܡ. ܘܡܨܐ ܠܗ ܕܐܙܠ ܠܫܝܘܠ ܘܝܗܒܐ ܗܝܒܝ ܕܩܝܡܬܐ ܩܐ ܕܐܢܝ ܕܕܡܝܟܐ ܝܗܘܘ، ܘܡܘܥܒܪܐ ܠܗ ܠܦܪܕܝܣܐ ܥܡ ܕܗܘ ܓܠܠܝ ܕܡܢ ܝܡܝܢܐ. ܘܚܝܕܬܐ ܕܐܠܗܘܬܗ ܥܡ ܦܓܪܗ ܓܘ ܡܘܬܐ ܢܛܪܗ ܠܦܓܪܗ. ܘܡܨܐ ܠܗ ܕܩܐܡ ܒܝܘܡܐ ܕܬܠܬܐ ܘܦܠܛ ܡܢ ܓܘ ܩܒܪܐ ܚܬܝܡܐ. ܒܣ ܗܕܟܐ ܐܠܗܘܬܗ ܠܐ ܦܪܝܫ ܠܗ ܡܢ ܦܓܪܗ، ܠܐ ܡܢ ܩܕܡ ܡܘܬܐ ܘܠܐ ܡܢ ܒܬܪ ܡܘܬܐ. ܐܡܝܢ. ܐܡܝܢ. ܪܒܐ ܫܦܝܪ ܫܡܫܐ. ܫܡܫܐ، ܒܘܩܪܐ ܝܠܗ، ܒܐܡܪܐ ܝܠܗ ܡܪܢ ܓܘ ܟܬܒܐ ܩܕܝܫܐ ܝܢ ܓܘ ܐܘܢܓܠܝܘܢ، ܫܡܝܐ ܘܐܪܥܐ ܒܬ ܥܒܪܝ ܘܚܕ ܝܘܕ ܝܢ ܚܕ ܣܪܛܐ ܡܢ ܗܡܙܡܢܝ ܠܐ ܥܒܪܝ. ܐܢ ܝܠܗ ܗܕܟܐ، ܢܡܘܣܐ ܕܦܩܕ ܠܗ ܡܪܢ ܓܘ ܥܬܝܩܬܐ، ܕܝܢܐ 10 ܦܘܩܕܢ̈ܐ، ܚܕ ܡܢܗ ܝܠܗ ܢܛܪܬܐ ܕܝܘܡܐ ܕܫܒܬܐ. ܡܘܕܝ ܒܬ ܝܗܒ، ܩܡܘܕܝ ܝܘܡܐ ܥܒܕܚ ܝܘܡܐ ܕܚܕܒܫܒܐ ܐܚܢܢ؟ ܝܗܘܐ ܚܕ ܦܘܩܕܢܐ ܐܠܗܝܐ، ܐܡܝܪܗ ܡܪܝܐ ܐܠܗܐ ܦܘܩܕܢܐ ܕܝܘܡܐ ܕܫܒܬܐ، ܐܢ ܒܬ ܗܘܝ ܠܘܟܘܢ ܗܠ ܐܒܕ. ܩܐ ܒܢܝ̈ ܝܣܪܝܠ ܐܡܝܪܐ ܝܠܗ. So ܡܘܕܝ ܝܠܗ ܦܘܢܝܐ ܕܝܗ ܫܡܫܐ؟ ܐܚܘܢܐ ܐܘܓܝܢ، ܒܘܩܪܐ ܪܒܐ ܫܦܝܪܐ ܝܠܗ، ܣܒܒ ܒܕܘܙܘܬܐ ܪܒܐ ܐܢܫ̈ܐ ܝܥܒܪܝ ܒܫܟܘܬܐ، ܩܡܘܕܝ ܦܩܝܕ ܠܗ ܝܘܡܐ ܕܫܒܬܐ ܘܦܘܩܕܢ̈ܝ ܘܢܡܘܣܝ ܠܐ ܫܢܝ ܠܐ ܥܒܪܝ، ܘܩܡܘܕܝ ܝܘܡܐ ܐܚܢܢ ܐܝܟ ܡܫܝܚܝ̈ܐ ܒܢܛܪܚ ܚܕܒܫܒܐ؟ ܡܓܕ ܚܕ ܒܘܩܪܐ ܝܠܗ ܐܢܢܩܝܐ. ܢܡܘܣܐ ܕܦܩܝܕ ܠܗ ܓܘ ܥܬܝܩܬܐ ܠܢܛܪܐ ܠܫܒܬܐ، ܐܘܦ ܙܐ ܦܩܝܕ ܠܗ ܠܡܩܪܘܒܐ ܕܒܚܝܬ̈ܐ ܕܚܝܘܢ̈ܐ ܒܘܬ ܟܠ ܚܕܐ ܚܛܝܬܐ. ܒܣ ܐܢܝ ܕܒܛܠܒܐ ܝܢܐ ܠܢܛܪܐ ܠܫܒܬܐ ܐܝܟ ܦܘܩܕܢܐ ܕܢܡܘܣܐ، ܟܐ ܡܩܪܒܝ ܕܒܚܝܬ̈ܐ ܚܝܘܢܝ̈ܐ ܓܘ ܗܝܟܠܐ ܕܐܘܪܫܠܡ، ܐܝܟ ܒܦܩܕܐ ܝܠܗ ܢܡܘܣܐ. ܟܐ ܢܛܪܝ ܠܨܘܡܐ ܕܝܪܚܐ ܕ4، ܘܨܘܡܐ ܕ5، ܘܨܘܡܐ ܕ7، ܘܨܘܡܐ ܕ10، ܐܝܟ ܒܐܡܪܐ ܝܠܗ ܟܬܒܐ. ܩܪܚ ܠܗ ܓܘ ܙܟܪܝܐ ܩܦܠܐܘܢ 8 ܓܪܓܐ ܕ19. ܟܐ ܡܙܝܚܝ ܒܥܐܕܐ ܕܦܨܚܐ ܡܢ ܟܠ ܫܢܬܐ. ܟܐ ܐܟܠܝ ܥܪܒܐ ܛܘܝܐ ܥܠ ܓܠܠ̈ܐ ܡܪܝܪ̈ܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܘܐܠܘܟܘܢ ܕܡܝ̈ܬܐ ܝܬܘܢ ܗܘܘ ܒܝܕ ܓܢܗܬܘܟܘܢ ܘܥܘܪܠܘܬܐ ܕܒܣܪܘܟܘܢ، ܩܡ ܡܚܝ ܠܘܟܘܢ ܥܡܗ، ܘܫܒܝܩ ܠܗ ܐܠܢ ܟܠܝܗܝ ܓܢܗܢ، ܘܓܪܕ ܠܗ ܗܘܓܬ ܕܕܝܢܢ ܒܦܘܩܕܢ̈ܐ، ܠܐ ܩܪܒܢܬ ܘܠܐ ܛܥܡܬ ܘܠܐ ܕܩܪܬ. ܚܙܚ ܠܗ ܓܘ ܐܓܪܬܐ ܕܫܠܝܚܐ ܩܐ ܩܘܠܣܝ̈ܐ ܩܦܠܐܘܢ 2 ܓܪܓܐ ܕ10 ܠ21. ܡܘܚܒ̈ܝ، ܐܢܐ ܟܠܗ ܛܠܢܝܬ̈ܐ ܝܗܘܘ. ܐܘܦ ܢܛܪܬܐ ܕܫܒܬܐ، ܦܘܠܘܣ ܫܠܝܚܐ ܐܫܟܪܐ ܒܐܡܪܐ ܝܠܗ ܒܘܬ ܕܝܗ: ܒܣ ܐܢܫܐ ܠܐ ܕܐܢ ܐܠܘܟܘܢ ܒܐܟܠܐ ܘܫܬܝܐ، ܝܢ ܒܣ ܕܥܐܕܐ ܘܕܪܫܐ ܕܝܪܚܐ ܘܫܒܬ̈ܐ. ܩܘܠܣܝ̈ܐ 2 ܓܪܓܐ ܕ16. ܒܣ ܫܘܠܛܢܐ ܕܫܒܬܐ ܒܛܠ ܠܗ. ܣܒܒ ܛܠܢܝܬܐ ܝܗܘܐ ܘܫܘܚܠܦ ܠܗ ܠܫܪܪܐ، ܝܥܢܝ ܠܚܕܒܫܒܐ. ܗܡܙܡܢ ܕܐܠܗܐ ܠܐ ܥܒܪܗ، ܠܐ ܝܗܘܐ ܒܛܝܠܬܐ. ܘܫܒܬܐ ܒܡܥܢܝܐ ܪܘܚܢܝܐ ܦܝܫܬܐ ܝܠܗ ܢܛܝܪܬܐ. ܡܘܕܝ ܝܠܗ ܗܘ ܡܥܢܝܐ ܪܘܚܢܝܐ؟ ܫܒܬܐ، ܡܥܢܝܐ ܕܝܗ ܒܚܒܪܐ ܕܫܒܬܐ، ܝܥܢܝ ܡܢܝܚܬܐ. ܘܦܘܩܕܢܐ ܕܐܠܗܐ ܠܢܛܪܐ ܝܘܡܐ ܕܡܢܝܚܬܐ ܩܐ ܡܪܝܐ ܦܝܫܠܬܐ ܝܠܗ. ܝܥܢܝ ܠܐ ܝܠܗ ܫܘܚܠܦܬܐ. ܣܒܒ ܐܚܢܢ ܟܐ ܡܢܝܚܚ ܓܘ ܝܘܡܐ ܫܪܝܪܐ ܕܡܪܝܐ، ܐܝܢܝ ܕܝܠܗ ܝܘܡܐ ܕܚܕܒܫܒܐ. ܘܡܪܝܐ ܡܘܢܝܚ ܠܗ ܒܝܘܡܐ ܕܚܕܒܫܒܐ. ܕܐܟܝ ܡܘܢܝܚ ܠܗ ܡܪܝܐ ܒܝܘܡܐ ܕܚܕܒܫܒܐ؟ ܡܪܝܐ ܡܘܢܝܚ ܠܗ ܡܢ ܡܩܪܒܬܐ ܕܦܘܪܩܢܐ ܒܕܡܗ ܒܝܘܡܐ ܕܥܪܘܒܬܐ، ܕܒܝܗ ܦܪܥ ܠܗ ܗܩܐ ܕܚܛܝܬܐ ܒܡܘܬܐ ܕܥܠ ܙܩܝܦܐ. ܠܐܟܐ ܦܝܫ ܠܗ ܐܚܟܝ ܡܘܬܐ، ܘܓܪܓ ܡܢܝܚ ܗܘܐ ܠܢ ܡܢܗ ܡܪܢ، ܕܠܐ ܡܚܟܡ ܗܘܐ ܥܠܢ. ܐܝܢܐ ܡܨܝ ܠܗ ܡܢܝܚ ܠܢ ܡܢ ܕܗܝ ܡܘܬܐ ܒܝܘܡܐ ܕܚܕܒܫܒܐ. ܒܐܝܡܢ ܕܩܝܡ ܠܗ ܘܓܠܒ ܠܗ ܠܡܘܬܐ. ܘܗܘܐ ܠܗ ܝܘܡܐ ܕܚܕܒܫܒܐ، ܝܘܡܐ ܕܡܢܝܚܬܐ ܩܐ ܡܪܝܐ، ܒܣ ܫܩܠܚ ܡܢ ܢܡܘܣܐ ܪܘܚܐ ܘܠܐ ܟܬܒܐ. ܒܐܡܪܐ ܝܠܗ ܫܠܝܚܐ، ܣܒܒ ܟܬܒܐ ܟܐ ܩܛܠ، ܐܝܢܐ ܪܘܚܐ ܟܐ ܡܚܝܐ. ܩܪܚ ܠܗ ܓܘ 2 ܩܘܪ̈ܢܬܝܐ، ܩܦܠܐܘܢ 3، ܓܪܓܐ ܕ6. ܝܥܢܝ ܪܘܚܢܐܝܬ ܐܚܘܢܐ ܐܘܓܝܢ، ܝܘܡܐ ܕܫܒܬܐ ܝܘܡܐ ܕܡܢܝܚܬܐ ܝܠܗ، ܦܝܫܢܐ ܝܠܗ. ܐܝܢܐ ܐܚܢܢ ܒܢܛܪܚ ܚܕܒܫܒܐ ܩܡܘ؟ ܣܒܒ ܡܢܝܚܬܐ ܕܡܪܝܐ ܩܐ ܦܘܪܩܢܐ ܕܒܪܝܬܐ، ܘܡܢܝܚܬܐ ܕܝܢ ܡܢ ܡܘܬܐ ܗܘܐ ܠܗ ܒܝܘܡܐ ܕܚܕܒܫܒܐ. ܐܡܝܢ. ܗܪ ܕܘܙ ܝܘܬ ܫܡܫܐ ܥܠ ܫܩܠܬܐ ܕܚܒܪܐ ܪܘܚܢܐܝܬ ܪܒܐ ܒܘܫ ܕܘܙ ܝܠܗ. ܩܡܘ؟ ܣܒܒ ܝܘܡܐ ܕܫܒܬܐ ܡܪܝܐ ܐܠܗܐ ܬܘܡܡ ܠܗ ܟܠܗ ܦܘܠܚܢܐ ܕܝܗ ܘܡܘܢܝܚ ܠܗ ܥܠܡܢܝܐ. ܐܝܢܐ ܟܡܐ ܒܘܫ ܪܒܐ ܐܚܢܢ ܣܢܝܩܐ ܝܘܚ ܠܒܪܢܫܐ ܚܕܬܐ، ܠܝܘܡܐ ܕܬܡܢܝܐ ܕܝܩܪܐ ܝܠܗ ܐܒܗ̈ܬܐ ܝܘܡܐ ܕܡܠܟܘܬܐ، ܝܘܡܐ ܐܒܕܝܢܝܐ. ܕܒܝܗ ܡܪܝܐ ܐܠܗܐ ܡܘܢܝܚ ܠܗ، ܐܝܟ ܕܐܡܪܚ، ܝܗܒ ܠܗ ܦܘܪܩܢܐ ܩܐ ܒܪܢܫܐ، ܓܒܠ ܠܗ ܒܩܝܡܬܐ ܕܝܗ ܡܢ ܒܝܬ ܡܝ̈ܬܐ ܠܒܪܢܫܐ ܚܕܬܐ. ܐܗܐ ܩܕ ܚܡܫܐ ܩܠܐ ܨܘܪܬܐ ܕܡܝܬܐ ܐܝܟ ܕܝܠܗ ܒܐܡܪܐ ܐܬܢܣܝܘܣ، ܕܒܪܢܫܐ ܩܕ ܚܕܬ ܠܗ ܐܝܐ ܨܘܪܬܐ ܘܡܕܥܪ ܠܗ ܠܗܘ ܫܘܦܪܐ ܘܚܩܪܐ ܕܝܗ ܩܕܡܝܐ. ܠܐ ܝܗܘܐ ܕܝܗܘܐ ܡܪܢ ܣܢܝܩܐ ܠܚܩܪܐ ܘܫܘܦܪܐ، ܣܒܒ ܡܪܢ ܚܩܪܐ ܐܒܕܝܢܝܐ. ܐܠܐ ܫܩܠ ܠܗ ܠܒܪܢܫܐ ܐܬܝ ܩܡ ܚܕܬ ܠܗ ܘܩܡ ܡܩܡ ܠܗ ܝܘܡܐ ܕܬܡܢܝܐ، ܩܕ ܗܘܐ ܕܝܗ ܡܢܝܚܬܐ ܕܝܗ ܗܘܝܐ ܐܒܕܝܢܝܬܐ. ܡܢ ܗܕܟܐ ܒܐܡܪܐ ܝܠܗ ܡܪܝ ܦܘܠܘܣ، ܡܘܬܝ ܐܢ ܝܕܥܝ ܗܘܐ ܡܪܝܐ ܐܠܗܐ ܐܝܬ ܗܘܐ ܗܘ ܝܘܡܐ ܕܩܡ ܥܒܪ ܗܘܐ ܝܫܘܥ ܒܪܢܘ ܠܐܪܥܐ ܕܩܘܠܐ ܝܗܘܐ ܝܘܡܐ ܕܡܢܝܚܬܐ، ܠܐ ܡܬܒ ܗܘܐ ܚܕ ܝܘܡܐ ܐܚܪܢܐ ܘܐܡܪ ܗܘܐ ܐܝܬ ܚܕ ܝܘܡܐ ܐܚܪܢܐ ܩܐ ܦܘܪܩܢܐ ܕܐܬܐ ܕܥܒܕ ܠܗ ܡܪܝܐ ܩܕ ܡܢܝܚ ܠܗ ܛܝܦܐ ܡܢ ܡܘܬܐ ܘܚܛܝܬܐ ܘܣܛܢܐ ܘܪܓܘܬܐ ܕܣܛܢܐ، ܐܝܟ ܕܩܡ ܦܠܛ ܠܗܘܢ ܡܢ ܐܪܥܐ ܕܡܨܪܝܢ ܩܐ ܒܢܝ̈ ܝܣܪܝܠ ܩܡ ܡܢܝܚ ܠܗܘܢ ܡܢ ܪܓܘܬܐ ܕܦܪܥܘܢ. ܘܐܝܐ ܒܘܫ ܒܥܝܐ ܒܣ ܝܘܡܐ ܕܫܒܬܐ، ܩܡܘ ܦܘܪܩܢܐ ܠܐ ܝܠܗ ܒܘܬ ܝܘܡܐ ܕܫܒܬܐ، ܝܠܗ ܒܡܪܢ. ܚܙܐ ܠܗܘܢ ܚܠܩܝ̈ܬܐ ܕܝܘܚ ܥܒܝܕܐ ܥܠ ܫܒܬܝ̈ܐ، ܕܝܘܚ ܓܘܘܒܐ ܩܡܘ ܐܢܢܩܝܘܬܐ ܕܝܘܡܐ ܕܚܕܒܫܒܐ ܘܦܘܪܩܢܐ ܝܠܗ ܒܡܪܢ، ܠܐ ܝܠܗ ܒܢܛܪܬܐ ܕܝܘܡܐ ܕܫܒܬܐ، ܐܝܟ Ellen White ܕܐܡܝܪܗ ܐܝܐ ܢܒܝܘܬܐ ܕܝܗ. ܣܒܒ ܐܢܝ ܟܠ ܚܕ ܡܢܢ ܐܝܬ ܠܗ ܚܕ ܢܒܝܐ، ܐܝܬ ܠܗ Charles Russell، ܐܝܬ ܠܗ Ellen White، ܐܝܬ ܠܗ، ܡܘ ܫܡܗ، Joseph Smith، ܟܠ ܚܕ ܐܝܬ ܠܗ ܚܕ ܢܒܝܐ، ܐܝܬ ܠܗ Luther ܘCalvin. ܐܘ ܕܒܥܐ ܚܙܐ ܒܘܫ ܪܒܐ ܒܘܬ ܕܐܝܐ ܚܙܐ ܠܗܘܢ ܚܠܩܝ̈ܬܐ ܕܝܘܚ ܥܒܝܕܐ ܥܠ ܫܒܬܝ̈ܐ ܘܥܠ البدعة السبتية، ܕܝܘܚ ܓܘܘܒܐ ܩܡܘ ܐܢܢܩܝܘܬܐ ܕܝܘܡܐ ܕܚܕܒܫܒܐ ܠܐ ܝܠܗ ܝܘܡܐ ܕܫܒܬܐ ܦܘܪܩܢܐ. ܫܡܫܐ، ܒܘܩܪܐ، ܐܢ ܒܪܢܫܐ ܦܝܫܠܗ ܚܘܕܬܐ ܓܘ ܡܥܡܘܕܝܬܐ، ܩܡܘ ܝܠܗ ܗܠ ܐܕܝܘܡ ܝܘܡܐ ܒܚܛܝܐ؟ ܐܚܘܢܐ ܐܘܓܝܢ، ܒܪܢܫܐ ܓܘ ܡܥܡܘܕܝܬܐ ܩܒܘܠܐ ܝܠܗ ܚܕܬܐ. ܘܠܐ ܝܠܗ ܒܫܩܠܐ ܡܘܪ ܚܬܡܐ، ܝܥܢܝ ܩܕ ܠܐ ܥܒܕ ܚܛܝܬܐ. ܣܒܒ ܓܘ ܚܠܩܝ̈ܬܐ ܩܕܡܝ̈ܐ ܐܡܝܪܢ، ܐܠܗܐ ܒܪܐ ܠܗ ܠܒܪܢܫܐ ܚܐܪܐ. ܕܘܝܕ ܢܒܝܐ ܫܪܐ ܠܗ ܥܠܗ ܪܘܚܐ ܕܡܪܝܐ. ܐܝܢܐ ܡܢ ܒܬܪ ܗܕܐ ܥܒܕ ܠܗ ܚܛܝܬܐ. ܫܪܐ ܠܗ ܥܠܗ ܪܘܚܐ ܕܡܪܝܐ، ܐܝܢܐ ܡܢ ܒܬܪ ܗܕܐ ܥܒܕ ܠܗ ܚܛܝܬܐ. ܗܕܐ ܐܘܦ ܫܐܘܠ ܡܠܟܐ ܕܢܦܠ ܠܗ ܡܢ ܫܦܩܬ ܕܝܗ ܕܝܗܘܐ ܪܘܚܐ ܕܐܠܗܐ، ܨܠܐ ܠܗ ܩܡ ܦܪܫ ܠܗ ܡܢ ܪܘܚܐ ܕܐܠܗܐ. ܗܐ. ܗܕܟܐ ܐܘܦ ܫܡܫܘܢ. ܐܘܦ ܫܡܫܘܢ ܪܘܚܐ ܕܡܪܝܐ ܟܐ ܡܓܘܓܐ ܗܘܐ ܠܗ. ܘܫܪܐ ܠܗ ܥܠܗ ܪܘܚܐ ܕܡܪܝܐ، ܐܝܢܐ ܚܛܐ ܠܗ ܘܫܡܛ ܠܗ ܠܢܕܪܐ. ܡܚܕܬܐ ܓܘ ܡܥܡܘܕܝܬܐ ܠܐ ܝܠܗ ܡܥܢܝܘܗ ܝܥܢܝ ܒܪܢܫܐ ܡܢ ܒܬܪ ܗܕܐ ܠܐ ܚܛܐ. ܐܝܟ ܒܐܡܪܐ ܝܠܗ، ܣܒܒ ܫܒܥܐ ܓܗ̈ܐ ܟܐ ܢܦܠ ܙܕܝܩܐ ܘܟܐ ܩܐܡ. ܝܥܢܝ ܡܘ ܦܪ̈ܓܢܐ ܡܘܚܒ̈ܐ؟ ܠܐ ܝܠܗ ܩܕ ܒܪܢܫܐ ܫܩܠܐ ܝܠܗ ܡܥܡܘܕܝܬܐ ܐܚܪܢܐ ܠܐ ܚܛܐ. ܒܪܢܫܐ ܫܩܠܐ ܝܠܗ ܡܚܕܬܐ. ܘܠܐ ܗܘ ܢܛܪ ܠܗ ܡܚܕܬܐ ܒܨܒܝܢܐ ܕܓܢܗ. ܣܒܒ ܐܠܗܐ ܐܝܟ ܕܐܡܝܪܢ ܝܗܒܐ ܝܠܗ ܚܐܪܘܬܐ ܩܐ ܒܪܢܫܐ. ܐܝܢܐ ܪܒܐ ܐܝܬܢ ܫܩܝܠܐ ܝܢܐ ܡܚܕܬܐ ܘܪܘܚܐ ܕܐܠܗܐ ܫܪܝܬܐ ܝܠܗ ܥܠܝܗܝ، ܐܝܬ ܪܒܐ ܦܝܫܐ ܝܢܐ ܡܓܘܒܝܐ ܒܐܠܗܐ، ܐܝܢܐ ܒܕܗܝ ܚܐܪܘܬܐ ܐܠܗܐ ܝܗܒܐ ܝܠܗ ܩܐ ܒܪܢܫܐ ܒܚܛܝܐ ܝܢܐ، ܥܒܪܐ ܝܢܐ ܓܘ ܚܛܝܬܐ. ܒܣ ܡܢ ܕܐܗܐ ܒܝܠܦܚ، ܡܥܡܘܕܝܬܐ ܝܠܗ ܡܚܕܬܐ، ܝܠܗ ܡܚܕܬܐ ܕܒܪܢܫܐ ܡܢ ܒܪܢܫܐ ܥܬܝܩܐ ܕܐܝܬ ܗܘܐ ܠܗ ܚܛܝܬܐ ܟܝܢܝܬܐ ܡܢ ܐܒܗ̈ܐ ܩܕܡܝ̈ܐ، ܡܚܕܘܬܐ ܝܠܗ ܠܒܪܢܫܐ ܚܕܬܐ ܕܒܠܒܫܐ ܝܠܗ ܠܡܫܝܚܐ ܓܘ ܡܥܡܘܕܝܬܐ. ܐܡܝܢ. ܘܗܘ ܐܠܘܫܬܐ ܒܬ ܡܩܝܡܐ ܠܗ ܝܘܡܐ ܐܚܪܝܐ. ܘܐܚܪܢܐ، ܫܡܫܐ، ܚܛܝܬܐ ܠܝܬ ܠܗ ܗܝܟ ܫܘܠܛܢܐ ܥܠ ܒܪܢܫܐ. ܟܡܐ ܕܝܠܗ ܒܪܢܫܐ ܩܪܒܘܢܐ ܠܐܠܗܐ ܘܬܘܒܐ ܘܨܠܘܝܐ ܘܒܛܠܒܐ ܦܘܚܠܐ ܡܘܕܘܝܐ. ܐܝܢܐ ܠܐ ܐܢܐ ܩܘܒܠ ܠܝ ܡܥܡܘܕܝܬܐ ܘܦܠܚܢ ܦܘܠܚܢܐ ܕܝܢ ܐܡܪܢ I'm saved by the blood of Christ. ܠܐ، ܠܐ، ܠܐ. The blood of Christ will judge you, pretty much. ܠܐ ܐܚܟܝ ܫܡܫܐ ܕܡܐ ܒܩܪܝܐ ܝܘܚ ܓܘ ܩܪܝܢܐ ܕܥܐܕܐ ܕܣܘܠܩܐ ܕܝܠܗ ܗܡܙܘܡܐ، ܡܪܝ ܦܘܠܘܣ ܫܕܘܪܐ ܝܠܗ ܐܓܪܬܐ ܩܐ ܛܝܡܬܐܘܣ ܐܝܓܗ ܕܝܠܗ ܗܡܙܘܡܐ ܒܣ ܢܩܒܐ. ܒܐܡܪܐ ܢܩܒܐ ܒܬ ܦܪܩܐ ܒܡܘܠܕܐ ܕܒܢܘܢ̈ܐ، ܕܗܝ ܕܒܢܘܢ̈ܐ، ܘܒܐܡܪܐ ܒܗ ܐܢ، ܡܬܘܝܐ ܝܠܗ شرط، ܐܢ ܥܪܩܠܗ ܓܘ ܗܝܡܢܘܬܐ، ܩܕܝܫܘܬܐ ܘܕܟܝܘܬܐ ܘܙܪܝܦܘܬܐ، ܗܝ ܥܕܢܐ ܒܬ ܦܪܩܐ ܒܐܡܪܐ ܝܠܗ. ܐܝܢܐ ܐܢ ܠܐ ܡܘܥܪܩܠܗ ܓܘ ܕܐܢܝ ܟܠܗ، ܩܘܒܠ ܠܗ ܐܢܝ ܡܘܗܒ̈ܬܐ، ܘܠܐ ܢܛܝܪܐ ܝܠܗ ܒܕܟܝܘܬܐ ܘܩܕܝܫܘܬܐ، ܘܝܠܗ ܐܝܟ ܕܐܢ ܐܪ̈ܡܠܝܬܐ ܚܫ ܠܗܘܢ ܒܬܪ ܣܛܢܐ، ܐܝܟ ܕܝܠܗ ܡܕܟܘܪܐ ܡܪܝ ܦܘܠܘܣ. ܗܝ ܥܕܢܐ ܢܦܠܐ ܡܢ ܫܦܩܬ. ܕܐܝ ܕܐܟܝ. ܣܒܒ ܕܡܐ ܕܡܪܢ ܗܝ ܥܕܢܐ ܩܐ ܕܝܘܢ ܕܝܘܟ، ܝܐ ܩܐ ܦܘܪܩܢܐ ܕܝܘܟ، ܗܝ ܥܕܢܐ ܕܐܝܢܘܟ ܕܡܐ ܕܒܪܘܢܐ ܕܐܠܗܐ ܥܠ ܦܘܠܚܢ̈ܐ. ܡܘܕܝ ܝܠܗ ܒܐܡܪܐ ܝܠܗ ܫܡܫܐ، ܣܩ ܠܗ ܠܫܡܝܐ ܘܬܒ ܠܗ ܡܢ ܝܡܝܢܐ ܕܒܒܐ. ܩܡܘ ܐܠܗܐ ܐܝܬ ܠܗ ܝܡܝܢܐ ܘܣܡܠܐ ܫܡܫܐ؟ ܐܠܗܐ ܫܘܒܚܐ ܠܫܡܗ ܠܝܬ ܠܗ ܝܡܝܢܐ ܘܠܐ ܣܡܠܐ. ܘܠܝܬ ܣܦܝܩܘܬܐ ܠܡܪܙܢܗ. ܣܒܒ ܟܐ ܡܠܐ ܠܟܠ، ܘܟܐ ܡܠܐ ܠܟܠ ܕܘܟܐ، ܐܢ ܓܘ ܫܡܝܐ، ܐܢ ܥܠ ܐܪܥܐ. ܟܠ ܕܘܟܐ ܝܠܗ ܐܠܗܐ. ܘܚܒܪܐ ܕܝܡܝܢܐ ܛܘܦܣܐ ܝܠܗ ܕܚܝܠܐ ܘܓܢܒܪܘܬܐ ܘܕܟܝܘܬܐ. ܕܐܟܝ ܕܒܐܡܪܐ ܝܠܗ ܡܚܠܝܬܐ ܕܘܝܕ ܢܒܝܐ، ܝܡܝܢܐ ܕܡܪܝܐ ܥܒܕܢܬܐ ܕܚܝܠܐ. ܝܡܝܢܐ ܕܡܪܝܐ ܪܡܬܐ ܝܠܗ. ܝܡܝܢܐ ܕܡܪܝܐ ܥܒܕܢܬܐ ܕܚܝܠܐ، ܠܐ ܡܝܬܢ ܣܒܒ ܒܬ ܚܝܢ. ܩܪܚ ܠܗ ܓܘ ܡܙܡܘܪܐ ܕ118 ܓܪܓܐ ܕ15. ܘܕܟܝ̈ܐ ܒܬ ܟܠܝ ܡܢ ܝܡܝܢܗ ܘܒܝܫ̈ܐ ܡܢ ܣܡܠܗ. ܐܝܟ ܟܬܒܐ ܩܕܝܫܐ ܡܕܘܝܢ ܝܠܗ. ܒܣ ܟܕ ܡܫܝܚܐ ܡܢ ܝܡܝܢܐ ܕܒܒܐ ܝܠܗ، ܝܥܢܝ ܓܘ ܚܝܠܗ ܘܕܟܝܘܬܗ، ܒܘܬ ܕܐܗܐ ܐܡܝܪܗ ܡܪܢ ܩܐ ܓܘܪ̈ܢܐ ܕܟܗܢ̈ܐ، ܡܢ ܐܕܝܐ ܒܬ ܚܙܝܬܘܢ ܠܒܪܘܢܐ ܕܐܢܫܐ ܡܢ ܝܡܝܢܐ ܕܚܝܠܐ. ܚܙܝܬܘܢ ܠܗ ܓܘ ܡܬܝ 26 ܓܪܓܐ ܕ64. ܘܬܒܠܗ، ܠܐ ܝܠܗ ܡܥܢܝܘܗ ܝܥܢܝ ܬܒܠܗ ܒܕܗܘ ܣܘܟܠܐ ܦܪܡܝܬܐ ܕܐܚܢܢ ܦܪܡܚ ܠܗ. ܝܥܢܝ ܡܥܢܝܘܗ ܥܡܪܗ، ܫܪܐ ܠܗ. ܥܡܪܗ ܓܘ ܕܗܘ ܚܝܠܐ ܗܠ ܕܡܢܕܪܫ ܐܬܐ ܓܘ ܫܘܒܚܐ ܘܟܠܝܗܝ ܡܠܐܟ̈ܐ ܩܕܝܫ̈ܐ ܥܡܗ. ܝܥܢܝ ܡܪܢ ܓܘ ܕܗܘ ܫܘܒܚܐ ܕܐܝܬ ܗܘܐ ܠܗ ܥܡ ܒܒܗ ܓܘ ܫܡܝܐ، ܨܠܐ ܠܗ ܩܘܒܠ ܠܗ ܦܓܪܐ ܐܢܫܝܐ ܩܐ ܦܘܪܩܢܐ. ܐܝܡܢ ܕܩܘܒܠ ܠܗ ܓܘܢܓܪܐ ܘܡܝܬ ܠܗ ܘܩܝܡ ܠܗ، ܒܐܣܩܐ ܝܠܗ ܬܝܒܐ ܝܠܗ ܡܢ ܝܡܝܢܐ ܕܒܒܐ، ܠܐ ܝܠܗ ܡܥܢܝܘܗ ܩܕ ܒܝܬܒܐ ܝܠܗ ܐܝܟ ܕܗܘ ܣܘܟܠܐ ܕܐܚܢܢ ܦܪܡܚ ܠܗ ܬܒܠܗ. ܐܠܐ ܡܥܢܝܘܗ ܩܕ ܡܢܕܪܫ ܒܫܪܝܐ ܝܠܗ ܠܝܡܝܢܐ ܠܕܗܘ ܚܝܠܐ ܘܚܩܪܐ ܕܐܝܬ ܗܘܐ ܠܗ ܥܕܢܐ ܕܝܗܘܐ ܓܘ ܫܡܝܐ. ܫܩܠ ܠܗ، ܐܚܢܢ ܐܡܪܚ، ܐܘ ܒܫܘܪܝܐ ܡܦܠܘܚܐ ܡܢ ܫܡܐ، ܐܡܪܚ ܫܩܠ ܠܗ ܡܘܠܟܢܐ، ܫܩܠ ܠܗ ܡܠܟܘܬܐ ܥܠ ܒܪܢܫܐ، ܚܕܐ ܓܗܐ ܐܚܪܬܐ ܕܝܗܘܐ ܢܦܠܬܐ، ܕܝܗܘܐ ܒܝܕ ܣܛܢܐ، ܚܕܐ ܓܗܐ ܐܚܪܬܐ ܐܬܐ ܠܗ ܡܪܢ ܕܗܘܐ ܡܠܟܐ ܥܠܝܗܝ ܘܬܒ ܠܗ ܡܢ ܝܡܝܢܐ ܕܚܝܠܐ، ܐܘ ܕܝܠܗ ܡܪܢ ܓܗܐ ܣܒܒ ܐܡܪܐ ܝܠܗ ܡܪܩܘܣ، ܡܫܝܚܐ ܝܠܗ ܚܝܠܐ ܘܚܟܡܬܐ ܕܐܠܗܐ. ܕܠܐ ܫܟ، ܕܠܐ ܫܟ. ܫܡܫܐ، ܡܘܕܝ ܝܠܗ ܗܝ ܚܛܝܬܐ ܩܕܡܝܬܐ ܓܘ ܒܪܝܬܐ؟ ܚܛܝܬܐ ܟܠܢ ܟܐ ܦܪܡܚ ܡܢ ܟܬܒܐ ܩܕܝܫܐ ܩܕ ܚܛܝܬܐ ܩܕܡܝܬܐ ܐܡܪܚ ܝܠܗ ܐܕܡ ܫܡܛ ܠܗ ܦܘܩܕܢܐ ܕܐܠܗܐ. ܐܝܢܐ ܐܢ ܐܬܚ ܒܕܩܬ ܩܪܚ ܓܘ ܟܬܒܐ ܩܕܝܫܐ، ܠܐ ܐܚܟܝ ܡܢ ܫܘܪܝܐ ܕܝܗ، ܩܐ ܛܘܦܣܐ ܐܫܥܝܐ ܢܒܝܐ ܡܕܘܝܢ ܝܠܗ، ܚܛܝܬܐ ܩܕܡܝܬܐ ܝܠܗ ܚܛܝܬܐ ܕܫܘܒܗܪܐ. ܗܝ ܚܛܝܬܐ ܕܒܝܗ ܢܦܠ ܠܗ ܣܛܢܐ ܐܝܡܢ ܕܐܡܝܪܗ ܠܫܡܝܐ ܒܬ ܐܣܩܢ، ܒܥܕܢܐ ܡܠܐܟܐ ܝܗܘܐ، ܠܫܡܝܐ ܒܬ ܐܣܩܢ، ܠܥܠܠ ܡܢ ܟܘܟܒ̈ܐ ܕܐܠܗܐ ܒܬ ܡܪܡܢ ܟܘܪܣܝܝ. ܩܪܚ ܠܗ ܓܘ ܐܫܥܝܐ 14، ܓܪܓܐ ܕ13 ܠ14. ܐܗܐ ܝܗܘܐ ܗܝ ܚܛܝܬܐ ܩܕܡܝܬܐ ܕܫܘܒܗܪܐ ܕܫܘܪܐ ܠܗ ܓܘ ܒܪܝܬܐ. ܘܝܠܗ ܗܝ ܚܛܝܬܐ ܕܒܝܗ ܦܝܫܠܗ ܡܓܘܪܒܐ ܒܪܢܫܐ. ܐܝܡܢ ܕܐܡܝܪܗ ܣܛܢܐ ܩܐ ܚܘܐ، ܒܬ ܗܘܝܬܘܢ ܐܝܟ ܐܠܗ̈ܐ. ܣܒܒ ܗܘ ܡܘܪܡ ܠܗ ܟܘܪܣܝܐ، ܒܥܐ ܗܘܐ ܥܠܘܠ ܡܢ ܐܠܗܐ. ܐܡܝܪܗ ܩܐ ܚܘܐ، ܒܬ ܗܘܝܬܘܢ ܐܝܟ ܐܠܗ̈ܐ، ܝܕܥܢ̈ܐ ܕܛܒܬܐ ܘܒܝܫܬܐ. ܐܝܟ ܡܕܟܘܪܐ ܝܠܗ ܟܬܒܐ ܩܕܝܫܐ ܓܘ ܒܪܝܬܐ 3 ܓܪܓܐ ܕ5. ܒܘܬ ܕܐܗܐ، ܐܝܡܢ ܕܡܪܝܐ ܡܓܘܫܡܢܗ ܫܩܠ ܠܗ ܦܓܪܐ ܐܢܫܝܐ، ܓܠܒ ܠܗ ܠܐܗܐ ܚܛܝܬܐ ܒܡܘܟܟܗ، ܫܩܠ ܠܗ ܕܘܡܝܐ ܕܪܝܓܐ ܗܘܐ ܠܗ ܐܝܟ ܒܪܢܫܐ. ܘܦܝܫ ܠܗ ܝܠܝܕܐ ܓܘ ܐܘܪܝܐ ܘܫܒܩ ܠܗ ܠܣܛܢܐ ܩܕ ܓܪܒ ܠܗ. ܝܥܢܝ ܚܛܝܬܐ ܩܕܡܝܬܐ ܝܗܘܐ ܕܫܘܒܗܪܐ. ܡܠܐܟܐ ܢܦܠ ܠܗ ܓܘܗ، ܐܠܗܐ ܩܡ ܪܦܝ ܠܗ ܗܘܐ ܠܗ ܣܛܢܐ. ܘܗܪ ܒܕܗܝ ܚܛܝܬܐ ܕܫܘܒܗܪܐ ܕܣܛܢܐ ܓܪܘܒܐ ܗܘܐ، ܢܦܠ ܠܗ ܒܝܗ، ܡܘܢܦܠ ܠܗ ܩܐ ܚܘܐ. ܐܡܝܪܗ ܒܬ ܗܘܝܬܘܢ ܐܝܟ ܐܠܗ̈ܐ. ܘܗܪ ܒܕܐܝܢ ܙܐ ܒܥܐ ܠܗ ܡܪܢ ܥܕܢܐ ܕܓܘܪܒܐ ܡܢܦܠ ܗܘܐ ܩܐ ܡܪܢ ܒܚܛܝܬܐ ܕܫܘܒܗܪܐ. ܐܢܬ ܝܘܬ ܐܡܪܐ ܩܐ ܠܝ ܒܪܘܢܐ ܕܐܠܗܐ. ܐܢܝ ܝܠܗ ܒܪܘܢܐ ܕܐܠܗܐ ܒܣ ܠܐ ܣܛܢܐ ܪܙܝ ܠܣܛܢܐ. ܣܛܢܐ ܝܕܥ ܗܘܐ ܠܗ ܓܢܒܐ ܒܨܦܝܝ ܝܢܐ. ܣܛܢܐ ܒܥܕܢܐ ܐܡܪܐ ܝܢܐ ܐܒܗ̈ܬܐ ܫܡܫܐ ܠܐ ܝܕܥ ܗܘܐ ܠܗ، ܗܠ ܐܝܡܢ ܩܡ ܝܕܥ ܠܗ؟ ܒܬܪ ܓܘܪܒܐ ܕܝܗ ܩܡ ܝܕܥ ܠܗ. ܡܢܝ ܝܗܘܐ؟ ܒܬܪ ܗܕܟ ܝܗܒܠܗ ܩܪܬ ܡܪܩܘܣ ܐܡܪܐ ܝܠܗ ܡܐ ܥܕܢܐ ܝܗܒܠܗ ܣܗܕܘܬܐ ܓܘ ܨܠܐ ܠܗ ܡܢ ܛܘܪܐ، ܦܘܠܛ ܠܗ ܫܐܕܐ، ܐܡܝܪܗ ܣܛܢܐ، ܐܢܬ ܝܘܬ ܩܕܝܫܐ، ܐܢܬ ܝܘܬ ܒܪܘܢܐ ܕܐܠܗܐ. ܚܕ ܡܐ ܥܕܢܐ ܐܡܪܐ ܩܡ ܡܫܬܩ ܠܗ ܩܕ ܠܐ ܡܕܥܝ، ܝܢ ܩܕ ܠܐ ܡܕܥܝ ܩܐ ܐܢܫ̈ܐ، ܝܢ ܩܕ ܠܐ ܡܟܪܙܝ ܠܗ. ܣܒܒ ܡܪܝܐ ܡܪܢ ܠܐ ܣܢܝܩܐ ܫܩܠ ܣܗܕܘܬܐ ܡܢ ܦܘܡܐ ܕܣܛܢܐ. ܠܐ ܝܕܥܚ. ܠܐ. ܫܡܫܐ، ܡܘܕܝ ܝܠܗ ܐܝ ܕܡܪܢ ܐܡܝܪܗ ܡܚܒܘܢ ܕܫܡܢܘܟܘܢ ܘܕܐܟܝ ܦܐܫ ܬܘܡܡܐ ܐܗܐ ܦܘܩܕܢܐ؟ ܦܪܝܫܐܝܬ ܓܘ ܡܫܝܚܝܘܬܐ ܐܕܝܘܡ ܝܘܡܐ ܪܒܐ ܟܬܘܢ ܝܠܗ ܐܗܐ ܚܒܪܐ ܩܐ ܪܒܐ ܡܗܘܡܢ̈ܐ. ܩܡܘ؟ ܐܚܘܢܐ ܐܘܓܝܢ، ܣܒܒ ܪܒܐ ܐܢܝ ܕܠܐ ܝܢܐ ܒܠܕ ܒܟܬܒܐ ܩܕܝܫܐ، ܝܐܡܪܝ، ܐܗܐ ܗܡܙܡܬܐ ܐܢܐ ܠܐ ܩܒܠܢܗ، ܕܐܟܝ ܐܢܐ ܕܫܡܢܝ ܡܚܒܢܗ ܘܡܝܩܪܢܗ؟ ܐܝܢܐ ܚܕ ܐܢܫܐ ܡܗܘܡܢܐ ܕܩܪܝܐ ܝܠܗ ܟܬܒܐ ܩܕܝܫܐ، ܗܣܢܝܘܬܐ ܒܬ ܦܪܡ ܠܗ ܡܘܕܝ ܝܠܗ ܡܥܢܝܐ ܕܐܗܐ ܚܒܪܐ. ܣܒܒ ܡܪܢ ܩܐ ܡܚܒܬܢ ܐܗܐ ܚܒܪܐ ܩܡ ܐܡܪ ܠܗ، ܠܐ ܝܗܘܐ ܩܐ ܣܢܝܬܢ. ܐܗܐ ܚܒܪܐ ܕܩܡ ܡܠܦ ܠܢ ܕܡܚܒܚ ܕܫܡܢܢ. ܒܣ ܐܢ ܬܦܬܫܚ ܡܘܚܒ̈ܝ ܓܘ ܟܬܒܐ ܩܕܝܫܐ، ܒܬ ܚܙܚ ܒܕܩܬ ܡܘܕܝ ܝܠܗ ܡܥܢܝܐ ܕܡܚܒܚ ܕܫܡܢܢ ܘܕܐܟܝ ܡܚܒܚ ܠܗ ܕܫܡܢܢ. ܡܚܒܬܐ ܕܚܒܪܐ ܚܕ ܡܢܕܝ ܪܒܐ ܗܣܢܝܐ ܝܠܗ. ܐܘܦ ܠܟܣ ܚܢܦ̈ܐ ܘܚܛܝ̈ܐ، ܐܘܦ ܚܢܦ̈ܐ ܘܚܛܝ̈ܐ ܡܚܒܝ ܠܚܕܕܐ. ܐܝܢܐ ܡܚܒܬܐ ܕܕܫܡܢ ܝܠܗ ܗܘ ܡܢܕܝ ܒܘܫ ܐܢܢܩܝܐ ܕܡܪܢ ܒܛܠܒܐ ܝܠܗ ܡܢܢ. ܒܥܐ ܕܣܢܚ ܠܒܝܫܬܐ ܘܠܐ ܠܒܝܫ̈ܐ. ܝܥܢܝ ܡܚܒܬܢ ܩܐ ܚܕ ܐܢܫܐ ܒܝܫܐ، ܠܐ ܣܢܚ ܠܗ، ܣܢܚ ܗܝ ܒܝܫܬܐ ܕܓܘܗ. ܣܢܚ ܠܚܛܝܬܐ ܘܠܐ ܠܚܛܝ̈ܐ. ܣܒܒ ܐܢܝ ܕܒܚܛܝܐ ܝܢܐ، ܕܒܚܐ ܝܢܐ ܕܠܐ ܦܪܡܝܬܐ ܘܕܒܚܐ ܩܐ ܣܛܢܐ. ܘܓܪܓ ܡܚܒܚ ܠܗܘܢ، ܡܨܠܚ ܒܘܬ ܕܝܗܝ ܩܕ ܦܝܫܝ ܡܦܘܨܝܐ. ܐܗܐ ܝܠܗ ܡܚܒܬܐ ܕܐܡܪܗ ܝܠܗ ܡܪܢ. ܝܥܢܝ ܡܨܠܚ ܒܘܬ ܕܝܗܝ ܩܕ ܠܐ ܐܙܠ ܓܘ ܚܦܩܐ ܕܣܛܢܐ، ܠܐ ܗܘܐ ܕܒܚܐ ܩܐ ܣܛܢܐ. ܠܐ ܕܒܩܚ ܟܝܢ ܘܣܢܝܬܐ ܓܘ ܠܒܘ̈ܬܢ ܕܪܩܘܒܠ ܗܝܟ ܚܕ ܦܪܨܘܦܐ، ܐܦܢ ܗܘ ܦܪܨܘܦܐ ܟܡܐ ܕܚܛܐ ܒܝܢ، ܟܡܐ ܕܓܠܛ ܒܚܩܘܬܢ، ܡܠܘܦܢ ܝܠܗ ܠܐ ܕܒܩܚ ܟܝܢ ܘܣܢܝܬܐ ܥܠܗ. ܣܒܒ ܠܒܐ ܕܫܪܝܐ ܝܠܗ ܒܝܗ ܚܘܒܐ، ܓܪܓ ܠܐ ܥܒܪܐ ܓܘܗ ܣܢܝܬܐ. ܐܝܟ ܕܝܠܗ ܒܐܡܪܐ ܚܘܒܐ ܠܐ ܚܫܒ ܒܝܫܬܐ. ܒܣܡܐ ܓܢܘܟ. ܠܐ ܚܕܚ ܒܐܢܫܐ ܕܢܦܠ ܓܘ ܓܘܪܒܐ. ܟܡܐ ܚܕܚ ܒܝܗ ܝܐ ܫܡܫܐ. ܪܒܐ. ܐܝܟ ܒܐܡܪܐ ܝܠܗ ܟܬܒܐ، ܚܘܒܐ ܠܐ ܚܛܐ ܒܥܘܠܐ. ܐܓܪܬܐ ܕܫܠܝܚܐ ܩܕܡܝܬܐ ܩܐ ܩܘܪ̈ܢܬܝܐ ܩܦܠܐܘܢ 13 ܓܪܓܐ ܕ6. ܐܠܐ ܦܫܡܚ ܐܢ ܕܫܡܢܢ ܢܦܠ ܓܘ ܥܝܩܘܬܐ. ܦܪܥܚ ܡܢ ܓܒ ܣܢܝܬܐ ܚܘܒܐ ܘܚܢܢܐ ܘܪ̈ܚܡܐ. ܘܒܐܗܐ ܡܨܚ ܒܫܚܠܦܚ ܠܗܘܢ ܠܪܥܝܢܐ ܕܗܘ ܕܚܛܐ ܒܝܢ. ܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ، ܚܕܐ ܐܘܪܚܐ ܐܝܕ ܕܒܝܗ ܡܨܬ ܦܪܩܬ ܡܢ ܕܫܡܢܘܟ، ܐܝ ܕܫܚܠܦܬ ܠܗ ܗܘ ܕܫܡܢ ܘܠܚܒܪܐ. ܦܪܥܬܐ ܕܒܝܫܬܐ ܡܢ ܓܒ ܒܝܫܬܐ ܟܐ ܡܙܝܕܐ ܐܠܗ ܕܟܪܒܐ. ܟܐ ܡܙܝܕܐ ܠܢܘܪܐ ܕܣܢܝܬܐ، ܢܘܪܐ ܕܒܝܫܘܬܐ ܘܚܛܝܬܐ. ܠܐ ܗܡܙܡܬ ܚܪܒܐ ܥܠ ܕܫܡܢܘܟ ܩܕ ܠܐ ܡܙܝܕܬ ܟܪܒܐ، ܘܐܢ ܚܙܐ ܠܘܟ ܡܢܕܝ ܨܦܝܝ ܐܝܬ ܓܘ ܕܫܡܢܘܟ، ܚܩܘܪܗ. ܠܐ ܫܡܛܬ ܠܗ ܒܘܬ ܪܒܐ ܡܢܕܝܢ̈ܐ ܒܝܫ̈ܐ، ܐܝܢܐ ܒܐܡܪܐ ܐܘܦܢ ܚܙܝܬ ܚܕ ܠܗܒܐ ܙܥܘܪܐ ܕܢܘܪܐ ܓܘܗ، ܚܩܘܪܗ ܒܝܗ. ܣܒܒ ܒܬ ܫܚܠܦ ܚܕܟܡܐ ܡܢ ܬܚܡܢܝܬ̈ܐ ܒܘܬ ܕܝܘܟ. ܐܢ ܢܦܠ ܠܗ ܕܫܡܢܘܟ ܓܘ ܥܝܩܘܬܐ، ܗܝܪܗ. ܐܢ ܫܒܒܘܟ ܣܢܝܢܘܟ ܝܠܗ، ܚܙܐ ܠܘܟ ܥܒܪܗ ܓܘ ܥܝܩܘܬܐ، ܗܝܪܗ. ܩܡܘ؟ ܣܒܒ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܐܢ ܟܦܝܢܐ ܝܠܗ ܕܫܡܢܘܟ ܡܐܟܠ ܠܗ، ܘܐܢ ܨܗܝܐ ܝܠܗ ܡܫܬܝ ܠܗ. ܩܪܚ ܠܗ ܓܘ ܪ̈ܗܘܡܝܐ 12 ܓܪܓܐ ܕ20. ܒܐܡܪܐ ܝܠܗ ܡܢܕܪܫ ܟܬܒܐ، ܠܐ ܓܠܒܐ ܠܘܟ ܒܝܫܬܐ، ܐܠܐ ܓܠܘܒ ܠܒܝܫܬܐ ܒܛܒܬܐ. ܐܢ ܦܪܥܬ ܒܝܫܬܐ ܡܢ ܓܒ ܒܝܫܬܐ، ܒܬ ܓܠܒܐ ܠܘܟ ܒܝܫܬܐ. ܘܐܢ ܦܪܥܬ ܛܒܬܐ، ܒܬ ܓܠܒܬ ܠܗ ܒܝܫܬܐ ܒܐܘܪܚܐ ܕܛܒܬܐ. ܐܡܝܢ. ܫܡܫܐ، ܐܗܐ ܦܘܩܕܢܐ ܝܠܗ ܪܒܐ ܐܢܢܩܝܐ، ܘܚܕ ܡܢ ܗܝܪ̈ܝܬܐ ܕܡܨܐ ܗܝܪܐ ܠܘܟ ܩܐ ܫܚܠܦܬܐ ܕܗܘ ܟܝܢܐ ܐܢܫܝܐ ܓܘܝܐ ܝܠܗ ܪܘܚܐ ܕܩܘܕܫܐ ܕܝܠܗ ܓܘܘܟ، ܐܝ ܕܨܠܬ ܘܛܠܒܬ ܘܣܪܒܬ ܠܓܢܘܟ ܘܚܫܒܬ ܠܟ ܗܝܟ ܡܢܕܝ، ܐܝܓܗ ܕܚܙܬ ܠܗ ܕܫܡܢܘܟ. ܘܠܐ ܐܡܪܬ ܐܘܢ ܥܒܝܕܐ ܝܠܗ ܒܝܝ، ܐܘܦ ܐܢܐ ܒܬ ܥܒܕܢ ܒܝܗ ܚܕ ܒܨܪܐ. ܐܝܐ ܟܣ ܡܪܝܐ ܐܠܗܐ ܠܐ ܦܝܫܐ ܩܪܝܬܐ. ܐܝܢܐ ܐܢ ܐܢܬ ܡܘܚܙܐ ܠܘܟ ܨܘܪܬܐ ܕܡܫܝܚܝܘܬܐ، ܩܐ ܕܗܘ ܕܝܠܗ ܒܩܪܝܐ ܓܢܗ ܡܫܝܚܝܐ ܘܠܝܦܐ، ܐܝܬ ܠܗ ܪܒܐ ܒܠܐ ܕܝܢܐ ܒܟܬܒܐ ܩܕܝܫܐ ܪܒܐ ܨܦܝܝ. ܐܝܢܐ ܠܐ ܓܘ ܚܘܒܐ. ܐܢܬ ܓܪܓ ܡܚܙܬ ܠܗ. ܐܘܦ ܐܢ ܗܘܬ ܥܠܡܝܐ، ܡܚܙܬ ܠܗ، ܐܢ ܝܠܗ ܒܢܝ̈ ܥܕܬܐ، ܡܚܙܬ ܠܗ ܩܐܠܗ ܕܐܬܬ ܠܟܣܠܗ ܘܕܪܬ ܫܠܡܘܟ ܐܠܗ، ܘܟܠܝܬܐ ܝܠܗ ܩܒܠ ܫܠܡܘܟ، ܡܐ ܩܒܠ ܫܠܡܘܟ، ܠܐ ܩܒܠ ܫܠܡܘܟ ܕܪܐ ܐܠܘܟ، ܒܘܪܟܬܐ ܩܐܠܘܟ ܘܟܠܝܠܗ ܩܐܠܘܟ ܝܠܗ ܓܘ ܩܪܝܬܐ. ܠܐ ܫܟ. ܠܐ ܝܠܗ؟ So ܡܢܕܝ ܩܕܡܝܐ ܓܪܓ ܨܠܝܬܘܢ ܒܘܬ ܚܛܪܗ. ܣܒܒ ܐܗܐ ܦܘܠܚܢܐ ܒܪܢܫܐ ܒܓܢܗ ܠܐ ܡܨܐ ܦܠܚ ܠܗ، ܠܐ ܡܨܐ ܥܒܕ ܠܗ. ܠܐ. ܒܪܢܫܐ ܥܬܝܩܐ ܠܐ ܡܨܐ ܥܒܕ ܗܕܟܐ ܡܢܕܝ. ܣܒܒ ܒܪܢܫܐ ܥܬܝܩܐ ܒܥܐ ܚܩܪܐ ܕܓܢܗ، ܒܥܐ ܟܪܒܐ، ܒܥܐ ܩܛܠܐ، ܒܥܐ ܣܢܝܬܐ. ܐܝܢܐ ܒܪܢܫܐ ܚܕܬܐ، ܗܘ ܕܝܠܗ ܚܘܕܬܐ ܒܪܘܚܐ ܕܩܘܕܫܐ، ܗܘ ܡܨܐ ܥܒܕ ܠܗ. ܗܘ ܕܝܠܗ ܡܠܝܐ ܓܢܗ ܡܢ ܪܘܚܐ ܕܐܠܗܐ، ܘܗܡܙܡܢ ܕܐܠܗܐ ܝܠܗ ܠܚܡܐ ܩܐܠܗ، ܝܠܗ ܫܪܝܐ ܒܠܝܠܐ ܘܝܘܡܐ. ܒܐܡܪܐ ܛܘܒܐ ܠܒܪܢܫܐ، ܒܐܘܪܚܐ ܕܥܘܠ ܠܐ ܗܠܚ، ܘܛܘܒܐ ܠܒܪܢܫܐ ܕܥܒܕ ܗܡܙܡܢ ܕܐܠܗܐ ܕܝܠܗ ܫܪܝܐ ܠܐܩܠܬ̈ܐ. ܝܥܢܝ ܫܪܝܐ ܠܐܩܠܬ̈ܐ، ܝܥܢܝ ܝܐ ܡܪܢ ܡܘ ܝܠܗ ܐܬ ܪܙܝܘܬܘܟ ܒܕܗܝ ܩܨܬ؟ ܫܠܡܐ، ܫܠܡܐ ܒܕܐܢܝ، ܒܨܠܢ ܒܘܬ ܚܛܪܗ، ܦܚܠܬ ܠܗ ܓܘ ܠܒܘܟ، ܪܚܩܐ ܡܢܘܟ، ܐܝܢܐ ܐܢ ܗܘܐ ܠܗ ܥܕܢܐ ܕܐܙܠ ܕܪܬ ܫܠܡܐ ܐܠܗ، ܘܐܢ ܗܘܐ ܠܗ ܩܐܠܘܟ ܦܪܣܬ ܠܐ ܡܟܠܬ ܠܗ. ܕܐܟܝ ܘܗܡܫܐ ܛܠܒܬ ܡܪܢ ܣܙܓܪ ܠܘܟܘܢ. ܐܝܐ ܗܡܫܐ ܓܪܓ ܛܠܒܬ ܠܗ، ܘܡܪܢ ܫܡܥ ܡܢܕܝܢ̈ܐ ܛܒ̈ܐ ܝܢܐ ܝܗܒܠ ܠܗܘܢ ܩܐ ܒܪܢܫܐ. ܗܘܐ ܒܪܝܟܐ ܫܡܐ ܕܡܪܢ. ܐܡܝܢ. ܫܡܫܐ، ܡܘܕܝ ܝܠܗ ܡܥܢܝܐ ܕܛܘܒܐ ܠܡܟܝܟ̈ܐ ܒܪܘܚܐ، ܣܒܒ ܐܢܝ ܒܬ ܝܪܬܝ ܐܪܥܐ؟ ܐܢܫܐ ܡܟܝܟܐ، ܐܝܟ ܕܝܕܥܚ ܡܢ ܟܬܒܐ ܩܕܝܫܐ، ܝܠܗ ܫܠܝܐ، ܝܠܗ ܒܣܝܡܐ، ܦܫܝܛܐ، ܠܝܬ ܠܗ ܟܪܒܐ، ܠܐ ܡܩܘܚ، ܩܠܗ ܠܐ ܦܐܫ ܫܡܝܥܐ ܓܘ ܥܠܘܠܢ̈ܐ، ܪܚܩܐ ܝܠܗ ܡܢ ܕܘܪܫܐ ܦܪܨܘܦܝܐ، ܐܢܫܐ ܝܠܗ ܕܫܠܡܐ، ܡܨܝܬܢܐ ܠܚܒܪܐ ܕܡܪܝܐ، ܠܒܐ ܡܪܚܡܢܐ ܝܠܗ. ܓܘ ܕܐܢܝ ܟܠܝܗܝ ܟܐ ܦܐܫ ܡܘܚܒܐ ܒܟܠ ܚܕ ܦܪܨܘܦܐ. ܐܦܢ ܕܒܬ ܝܪܬ ܡܠܟܘܬܐ ܕܐܠܗܐ، ܒܬ ܝܪܬ ܐܘܦ ܐܪܥܐ. ܣܒܒ ܟܐ ܡܚܒܝ ܠܗ ܘܟܐ ܚܝܐ ܥܡܝܗܝ ܒܫܠܡܐ ܘܒܫܠܝܘܬܐ. ܗܕܟܐ ܟܐ ܝܪܬ ܠܐܪܥܐ ܕܚܝ̈ܐ. ܐܝܟ ܒܐܡܪܐ ܝܠܗ ܓܘ ܡܙܡܘܪܐ، ܐܢ ܠܐ ܗܘܡܢܝ ܠܚܙܝܐ ܠܛܒܬܐ ܕܡܪܝܐ ܒܐܪܥܐ ܕܚܝ̈ܐ. ܡܙܡܘܪܐ ܕ27 ܓܪܓܐ ܕ13. ܐܪܥܐ ܕܚܝ̈ܐ ܕܒܘܬ ܕܝܗ ܐܡܝܪܗ ܝܘܚܢܢ ܫܠܝܚܐ، ܒܐܡܪܐ ܝܠܗ: ܚܙܐ ܠܝ ܫܡܝܐ ܚܕܬܐ ܘܐܪܥܐ ܚܕܬܐ. ܚܙܚ ܠܗ ܓܘ ܓܠܝܢܐ ܩܦܠܐܘܢ 21 ܓܪܓܐ ܕ1. ܘܛܘܦܣܐ ܕܝܗ ܝܗܘܐ ܐܪܥܐ ܕܡܓܪܝܐ ܚܠܒܐ ܘܕܘܫܐ. ܒܣ ܡܢ ܕܐܗܐ ܒܝܠܦܚ، ܐܢܫܐ ܡܟܝܟܐ ܟܐ ܥܒܪܝ ܓܘܗ ܟܠܗ ܚܠܥܬܐ ܕܡܫܝܚܐ. ܝܥܢܝ ܟܐ ܗܘܐ ܚܕ ܐܢܫܐ ܫܠܝܐ، ܠܐ ܡܠܝܙ ܒܗܡܙܡܬܐ، ܒܘܫ ܙܘܕܐ ܟܐ ܫܡܥ، ܟܐ ܩܒܠ، ܠܐ ܦܪܥ ܒܝܫܬܐ ܡܓܒ ܒܝܫܬܐ، ܐܠܐ ܛܒܬܐ ܡܓܒ ܒܝܫܬܐ، ܚܕ ܐܢܫܐ ܝܠܗ ܡܪܐ ܫܠܡܐ. ܘܐܗܐ ܐܢܫܐ ܕܗܘܐ ܡܟܝܟܐ ܘܐܢܐ ܚܠܥܬ̈ܐ ܓܘܗ، ܟܬܒܐ ܒܝܗܒܐ ܝܠܗ ܣܗܕܘܬܐ، ܗܘ ܦܪܨܘܦܐ ܒܬ ܝܪܬ ܠܗ ܐܪܥܐ ܕܚܝ̈ܐ. ܗܝ ܐܪܥܐ ܚܕܬܐ ܕܚܙܝܐ ܠܗ ܝܘܚܢܢ ܓܘ ܓܠܝܢܐ. ܐܡܝܢ. ܫܡܫܐ ܪܒܐ، ܪܒܐ ܣܘܕܢܬܐ. ܐܘܦ ܙܐ ܫܡܫܐ ܐܒܗ̈ܬܐ ܒܐܡܪܐ ܝܢܐ، ܡܟܝܟܘܬܐ ܝܠܗ ܚܕܝܠܝܬܐ ܕܡܪܝܐ ܐܠܗܐ ܝܗܒܠܗ ܩܐ ܒܪܢܫܐ، ܝܠܗ ܚܕ صفة ܓܘܢܝܬܐ. ܠܐ ܝܠܗ ܐܢܐ ܩܕ ܡܚܙܢ ܓܢܝ ܡܟܝܟܐ ܘܢܝܚܐ ܒܗܡܙܡܢ. ܡܐ ܚܕ ܐܢܫܐ actor، ܡܫܦܪܢܐ. ܠܐ، ܗܪ ܕܝܠܝܬܐ ܕܝܠܗ، صفة ܕܝܠܗ ܡܟܝܟܐ ܢܝܚܐ، ܠܐ ܕܒܚ ܟܐܢܝ ܦܚܘ، ܟܐ ܦܠܛܐ ܡܢ ܠܒܐ ܕܒܪܢܫܐ. ܡܣܟܢܐ ܒܪܘܚܐ، ܐܝ ܕܝܠܝܬܐ ܒܪܝܬܐ ܝܠܗ ܡܟܝܟܘܬܐ، ܐܝ ܕܝܠܝܬܐ ܓܘܢܝܬܐ ܝܠܗ، ܡܝܬܝܐ ܡܢ ܠܒܐ ܕܒܪܢܫܐ، ܗܘ ܕܟܐ ܣܪܘ ܠܗ ܓܢܗ ܗܡܫܐ ܒܘܬ ܗܡܙܡܢ ܕܐܠܗܐ. ܩܕ ܗܡܙܡܢ ܕܐܠܗܐ ܐܙܠܐ ܩܕܡܐ ܓܘ ܚܝܘܬܗ ܘܐܘܢ ܐܙܠ ܒܬܪܗ. ܠܐ ܐܘܢ ܐܙܠ ܩܕܡܐ ܘܗܡܙܡܢ ܕܐܠܗܐ ܐܬܝܐ ܒܬܪܗ. ܐܝܐ ܡܟܝܟܘܬܐ ܒܪܘܚܐ ܝܠܗ ܚܕ ܦܘܠܚܢܐ، ܐܘܦ ܐܢ ܦܘܠܚܢܐ ܕܐܠܗܐ ܝܠܗ ܓܘ ܚܝܘܬܐ ܕܒܪܢܫܐ ܚܕܬܐ، ܟܠ ܡܫܝܚܝܐ ܗܘ ܕܝܠܗ ܚܘܕܬܐ. ܐܡܝܢ. ܘܝܗܒܐ ܩܘܠܐ ܐܒܕܝܢܝܐ. So ܐܢ ܕܚܙܪܬ ܚܙܪܬ ܠܗ ܩܘܠܘܟ ܡܢ ܣܒܒ ܝܘܬ ܪܡܐ ܒܪܘܚܐ، ܝܢ ܝܘܬ ܫܘܗܪܢܐ، ܚܣܪܗ. ܐܝܢܐ ܡܪܢ ܕܘܠܗ ܝܗܒܠܘܟ ܚܕ ܡܢ ܬܪ̈ܥܢܐ ܕܥܒܪܬ ܒܝܗ ܕܗܘܬ ܡܟܝܟܐ ܘܣܪܘܬ ܠܓܢܘܟ ܓܘܪܓܐ ܕܒܬܪ ܡܪܢ ܓܘ ܚܝܘܬܘܟ، ܘܗܘܬ ܡܢ ܟܠ ܙܥܘܪܐ ܙܥܘܪܐ، ܡܢ ܓܘܪܐ ܓܘܪܐ. ܠܫܢܐ ܒܣܝܡܐ، ܠܐ ܩܐ ܡܪܕܝܬܐ ܕܒܪܢܫܐ، ܐܠܐ ܩܐ ܡܪܕܝܬܐ ܕܐܠܗܐ. ܐܡܝܢ. ܠܐ ܝܠܗ؟ ܐܡܝܢ. ܫܡܫܐ، ܡܘܕܝ ܝܠܗ ܐܝܟ ܡܪܢ ܐܡܝܪܗ، ܡܢ ܕܠܝܬ ܠܗ، ܐܘܦ ܗܘ ܕܐܝܬ ܠܗ ܒܬ ܦܐܫ ܫܩܝܠܐ ܡܢܗ، ܕܝܠܗ ܡܚܙܘܝܐ ܓܘ ܡܬܝ 25. ܐܡܝܢ. ܗܘ ܕܐܝܬ ܠܗ ܗܝܡܢܘܬܐ ܘܚܘܒܐ ܕܦܘܠܚܢ̈ܐ ܛܒ̈ܐ، ܐܠܗܐ ܟܐ ܝܗܒܠ ܠܗ ܛܝܒܘܬܐ ܒܘܫ ܙܘܕܐ. ܘܒܘܫ ܙܘܕܐ ܟܐ ܦܠܚ ܓܘ ܗܝܡܢܘܬܐ ܕܦܘܠܚܢ̈ܐ ܛܒ̈ܐ. ܐܡܝܢ. ܐܝܢܐ ܗܘ ܕܠܝܬ ܠܗ ܗܝܡܢܘܬܐ ܘܦܘܠܚܢ̈ܐ ܛܒ̈ܐ ܕܟܐ ܥܒܕ ܠܗܘܢ، ܒܬ ܦܝܫܝ ܫܩܝܠܐ ܡܢܗ. ܐܡܝܢ. ܣܒܒ ܡܘܕܝ ܦܝܕܐ ܝܠܗ ܐܢ ܗܝܡܢܘܬܐ ܠܝܬ ܒܝܗ؟ ܝܥܢܝ ܓܘ ܕܐܢܝ ܦܘܠܚܢ̈ܐ ܛܒ̈ܐ ܠܝܬ ܗܝܡܢܘܬܐ. ܘܗܘ ܕܐܝܬ ܠܗ ܗܝܡܢܘܬܐ ܕܠܐ ܦܘܠܚܢ̈ܐ، ܡܝܬܐ ܝܠܗ. ܐܝܟ ܟܬܒܐ ܩܕܝܫܐ ܡܕܘܥܐ ܝܠܗ. ܘܗܝܡܢܘܬܐ ܡܝܬܐ ܟܐ ܦܝܫܐ ܫܩܝܠܬܐ ܡܢܗ. ܣܒܒ ܐܚܟܝ ܒܫܡܐ ܝܠܗ ܘܒܪܥܝܢܐ ܘܒܚܙܝܬܐ. ܝܥܢܝ ܐܝܬ ܪܒܐ ܦܪ̈ܨܘܦܐ ܟܐ ܡܚܙܝ ܠܗ ܓܢܝܗܝ ܩܡ ܐܢܫ̈ܐ ܐܝܬ ܠܗܘܢ ܗܝܡܢܘܬܐ، ܐܝܢܐ ܡܢ ܓܘܐ ܠܝܬ ܠܗܘܢ ܦܘܠܚܢ̈ܐ. ܒܗܡܙܡܢ. ܒܗܡܙܡܢ. ܐܢܐ ܩܪܝ ܟܬܒܐ ܩܕܝܫܐ ܚܡܫܐ ܓܗ̈ܐ، ܘܐܢܐ ܝܗܘܐ ܡܟܪܘܙܐ ܒܫܡܐ ܕܡܫܝܚܐ. ܐܝܢܐ ܒܗܡܙܡܢ، ܐܝܢܐ ܦܘܠܚܢ̈ܐ؟ ܐܝܢܐ ܡܢ ܦܘܠܚܢ̈ܐ ܣܪܝܩܐ ܝܠܗ. So ܗܘ ܦܪܨܘܦܐ ܕܝܠܗ ܒܕܐܗܐ ܐܘܪܚܐ، ܐܘܦ ܗܝ ܗܝܡܢܘܬܐ ܕܐܝܬ ܠܗ، ܡܫܝܚܐ ܟܐ ܫܩܠ ܠܗ ܡܢܗ. ܟܐ ܝܗܒܠ ܠܗ ܩܐ ܚܕ ܐܢܫܐ ܕܡܓܕ ܒܦܠܚܐ ܝܠܗ ܐܝܟ ܗܝܡܢܘܬܐ. ܗܘ ܕܝܗ ܬܓܪܘܬܐ. ܐܗܐ ܝܗܘܐ ܡܥܢܝܐ ܕܒܝܠܦܐ ܝܘܚ ܡܢ ܕܠܝܬ ܠܗ، ܐܘܦ ܐܝ ܕܐܝܬ ܠܗ. ܝܥܢܝ ܐܝܟ ܕܐܡܝܪܢ، ܡܢ ܕܠܝܬ ܠܗ ܦܘܠܚܢ̈ܐ، ܐܘܦ ܗܘ ܕܐܝܬ ܠܗ ܗܝܡܢܘܬܐ، ܐܝܢܐ ܕܠܐ ܦܘܠܚܢ̈ܐ، ܗܝ ܗܝܡܢܘܬܐ ܦܝܫܐ ܫܩܝܠܬܐ ܡܢܗ. ܗܠ ܐܟܐ ܫܡܫܐ ܒܥܝܬ ܡܙܝܕܬ ܚܕ ܡܢܕܝ ܐܚܪܢܐ ܝܢ ܚܬܡܚ؟ ܠܐ، ܒܚܫܒܐ ܝܘܢ ܐܬܚ ܠܚܘܬܡܐ، ܒܘܫ ܨܦܝܝ ܝܠܗ ܩܕ ܝܗܒܚ ܦܪܣܬ ܩܐ ܦܪ̈ܓܢܢ ܕܠܐ ܣܩܕܝ ܡܢ ܪܝܚܘܬܐ ܕܚܘܪܙܐ، ܩܕ ܝܗܒܚ ܠܗܘܢ ܡܚܢܝܬܐ ܗܘܝ ܠܗܘܢ ܠܚܘܪܙܐ ܕܒܐܬܝܐ ܝܠܗ. ܐܡܝܢ. ܐܚܘܢܘ̈ܬܢ ܦܪ̈ܓܢܐ ܡܘܚܒ̈ܐ، ܟܠ ܕܐܝܬ ܠܗ ܒܘܩܪܐ ܡܨܐ ܟܬܒ ܠܢ ܬܚܘܬ video ܒܘܩܪܐ ܕܝܗ ܡܘܕܝ ܝܠܗ. ܘܨܠܝܬܘܢ ܙܐ ܒܘܬ ܚܛܪ ܡܪܢ ܝܗܒܠ ܠܢ ܚܘܕܪܘܬܐ ܘܚܟܝܡܘܬܐ ܕܡܕܥܪܚ ܦܘܢܝܐ ܕܐܢܝ ܒܘܩܪ̈ܐ ܕܗܘܝ ܩܐ ܚܩܪܐ ܕܡܪܢ ܘܩܐ ܒܢܝܢܐ ܕܝܘܟܘܢ، ܘܩܕ ܗܘܚ ܒܗܪܘܢܐ ܗܡܫܐ ܒܗܡܙܡܢ ܕܡܪܢ ܚܫܪܝܬܐ ܓܘ ܕܐܗܐ ܥܠܡܐ، ܓܘ ܕܐܗܐ ܚܫܟܐ، ܓܘ ܕܐܗܐ ܕܪܐ ܒܝܫܐ ܕܝܘܚ ܒܚܙܝܐ ܕܝܘܡ ܝܘܡܐ. ܕܗܘܝܬܘܢ ܐܚܬܘܢ ܐܢ ܟܘܟܒ̈ܐ ܕܡܢܗܪܝ ܘܒܗܪܢܝ ܠܟܠܗ ܐܗܐ ܛܝܦܐ ܘܕܐܗܐ ܥܡܐ ܕܝܠܗ ܒܚܝܐ ܓܘ ܕܐܗܐ ܥܠܡܐ ܘܓܠܘܠܘܬܐ، ܐܙܢܬܐ ܘܬܘܬܒܝܬܐ، ܗܠ ܐܬܝܬܐ ܕܡܪܢ ܬܪܝܢܝܬܐ. ܒܗܝܒܝ ܝܘܢ ܐܚܘܢܘ̈ܬܝ ܫܩܠ ܠܘܟܘܢ ܚܕ ܝܘܬܪܢܐ ܡܢ ܕܐܢܝ ܫܘܐܠ ܘܦܘܢܝ̈ܐ، ܘܒܚܝܠܐ ܕܐܠܗܐ ܒܬ ܬܦܩܚ ܒܝܘܟܘܢ ܒܚܠܩܬܐ ܚܕܬܐ ܡܢ ܐܘܪܚܐ ܕܒܗܪܐ. ܡܪܢ ܗܘܐ ܥܡܘܟܘܢ، ܘܨܠܝܬܘܢ ܒܘܬ ܚܛܪܢ. ܡܫܡܫܢܐ ܝܘܣܦ ܢܘܪܘ، ܐܚܘܢܘܟܘܢ ܐܘܓܝܢ ܡܕܢܚܝܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܐܡܝܢ. ܐܡܝܢ. ܡܪܢ ܗܘܐ ܥܡ ܟܠܘܟܘܢ، ܦܘܫܘܢ ܒܫܠܡܐ ܕܡܪܢ.